በስመ አብ ወወልድ ወመንፈስ ቅዱስ አሐዱ አምላክ። ዝንቱ መጽሐፈ ብስራት ዘወፅአ እመንበረ ማርቆስ ሐዋርያ እመካነ መዓቱ ዘምስክ ዘአንበቡ መምህራን ሊቃነ ጳጳሳት ክቡራን መጋብያነ ምስጢር ብፁዓን ሃይማኖት ዘትትናገሮሙ እግዝእትነ ማርያም ዘልፈ። ወቦ አመ ትትናገሮሙ በራእይ ወቦ አመ ትትናገሮሙ በሕልም ወቦ አመ ትትናገሮሙ በገሃድ። እሉ እሙንቱ አባ አብርሃም ወአባ ማርቆስ ወአባ ማቴዎስ ገባርያነ መንክራት። ወዜና ነገሮሙሰ ሀሎ ጽሑፈ ውስተ መጽሐፈ ተአምሪሃ ለእግዝእትነ ማርያም ዘከመ ተናገረቶሙ ወዘከመ ገብረት ሎሙ ተአምራተ ወመንክራተ። ወመጽሐፈ ሥርዓቶሙሰ ተተርጎመ እምነገረ ዐረቢ ለግዕዝ በብሔረ አግዓዚት በመዋዕለ ጳጳሲነ አባ ሚካኤል ወአባ ገብርኤል ወኤጲስቆጶስነ አባ ዮሐንስ እምአመ ወፅኡ ውስተ ብሔረ አግዓዚት በ3 ዓመት ወመዋዕሊሁ ለንጉሥ ዘርአ ያዕቆብ ዘተሰምየ ቆስጠንጢኖስ እምአመ ነግሠ በ7 ዓመት። ወመጽሐፈ ሥርዓቶሙሰ ከመዝ ይብል፦ በኵሉ እሑድ ሰንበት ለሰሙኑ ወበኵሉ በዓላቲሃ ለእግዝእትነ ማርያም ኢያጽርዑ አንብቦተ ተአምሪሃ ለእግዝእትነ ማርያም ውስተ ኵሎን አብያተ ክርስቲያናት በዐቢይ ክብር ወበብዝኅ ትፍሥሕት። እስመ ክብርት ይእቲ እግዝእትነ ማርያም ወአልቦ ዘይከብር እምኔሃ እምታሕተ እግዚአብሔር። አውገዙ ከመ ኢያብጥሉ አንብቦተ ተአምሪሃ ለእግዝእትነ ማርያም በኵሉ እሑድ ሰንበት ወበኵሉ በዓላቲሃ ለእግዝእትነ ማርያም። ወበዓላቲሃሰ ዝውእቱ አመ 7 ለነሐሴ ቍጽረታ ወአመ 16 ፍልሰተ ሥጋሃ እስከ 26 መዋዕለ ይግበሩ በዓለከ በትንሣኤ ወልዳ አመ 10 ለመስከረም በአተ ሥዕላ ለእግዝእትነ ማርያም ውስተ ሀገረ ጼደንያ ኀበ መካነ መሪና። ወይእቲ ሥዕል ትመስል ልብሰ ሥጋ ወያንጸፈጽፍ ሐፍ እምኔሃ አመ 20 ለዝ ወርኅ ወአመ 20 ለጥቅምት ወአመ 16 ለኅዳር በአታ ውስተ ደብረ ቁስቋም ወአመ 20 በዘርእየ ዘካርያስ ዕቋበ ማኅቶት አመ 3 ለታኅሣሥ በአታ ውስተ ቤተ መቅደስ አመ 20 ለዝ ወርኅ ወአመ 22 በዘገብረ በዓለ ደቅስዮስ ኤጲስቆጶስ ወሶበ አብዐለ ላቲ በዛቲ ዕለት ወወሀበቶ ልብሰ ዘኢተገብረ በእደ ሰብእ ወመንበረሂ ዘኢነብር ዲቤሁ ካልእ አመ 28 ገና ወአመ 29 በዘወለደቶ ለመድኃኒነ በዝ ወርኅ አመ 20 ለጥር ዕረፍታ ወአመ 26 ለየካቲት ወዘወሀባ ወልዳ ኪዳነ ምሕረት ለዘገብረ ተዝካራ ወለዘጸውዐ ስማ ወአመ 20 ለዝ ወርኅ ወአመ 10 ለመጋቢት ወአመ 29 በዘፀነሰቶ ለመድኃኒነ በዝ ወርኅ። ወአመ 21 ለሚያዝያ አመ 1 ለግንቦት ልደታ ቦ እለ ይቤሉ አመ 10 ለመስከረም ልደታ። ወንሕነሰ ንብል ጥዩቀ በከመ መሀሩነ አበዊነ ሊቃውንት አመ 1 ለግንቦት ልደታ። ወአመ 21 ለዝ ወርኅ ይትጋብኡ በምድረ ግብፅ ውስተ ቤተ ክርስቲያን እንተ ትሰመይ ደብረ ምጥማቅ ወይመጽኡ እምሥራቅ ወእምዕራብ እምሰሜን ወእምደቡብ እምኵሉ አህጉር። ወይትዐየኑ ህየ በደባትር ወበሃይመታት ወበሰቃሎ ወበአህጉር ወይእኅዙ ገቢረ በዓላ ለድንግል እም21 ለዝ እስከ 25 በዐቢይ ክብር ወበዐቢይ ፍሥሐ። ወድንግልሂ ታስተርእዮሙ በዝንቱ ኀሙሰ መዋዕል ዘእንበለ ጽርዓት ምስለ መላእክት ወጻድቃን ወሰማዕት ምስሌሃ። ወተንባላቲሂ ወክርስቲያን ይሬእይዋ ገሃደ ወይገብሩ በዓላ በዐቢይ ፍሥሐ ወዐቢይ ክብር አመ 21 ወአመ 22 ወአመ 23 ምስሌሆን። አመ 24 በአታ ውስተ ምድረ ግብፅ በዐቢይ በዓል። ወአመ 25 በዘተክለ ወልዳ አብትረ የብሳነ ወረሰዮሙ አዕዋመ በዝ ወርኅ። ወአመ 2 ለሰኔ በዘአንቅዐ ወልዳ ማየ እምኰክሕ ወኮነ ፈውሰ ለድውያን። ወአመ 20 ለሰኔ በዘተጋብኡ ሐዋርያት በዘወረደ ወልዳ ለሕፅበተ ቤታ። አመ 21 ቅዳሴ ቤታ ወአመ 21 ለሐምሌ ወኮና ኵሎን በዓላቲሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ 33። ወያክብርዎን ለእላንቱ በዓላት ከመ እሑድ ሰንበት ወኢይግበሩ ቦቶን ወኢምንተኒ እምዓመት እስከ ዓመት ወእስከ ለዓለም። ወበእላንቱ በዓላት እግዝእትነ ቅድስት ድንግል በክልኤ ማርያም ወላዲተ አምላክ በኵሉ እሑድ ሰንበት ዘኢበጽሐ በቤተ ክርስቲያን ለሰሚዐ ተአምሪሃ ለድንግል አውገዙ ሊቃነ ጳጳሳት እለ አቅደምነ ዘክሮተ ስሞሙ እመሂ ዕደው አው አንስት ለእመ ኢከልኦሙ ደዌ ወምክንያት ዕቁብ ወኵሉ ነውረ ሥጋ ወኵሉ ግብር ዘይከልእ በዊዓ ውስተ ቤተ ክርስቲያን እስመ ለኵሎሙ ዘይሰምዑ መጽሐፈ ተአምሪሃ እንዘ ይትነበብ ትባርኮሙ እግዝእትነ ማርያም እመሂ ለዕደው ወእመሂ ለአንስት። በእላንቱ በዓላት እግዝእትነ ቅድስት ድንግል በክልኤ ማርያም ወላዲተ አምላክ ወበእሑድ ሰንበት ይትጋብኡ ዕደው ወአንስት ውስተ ቤተ ክርስቲያን ወእምድኅረ ፍጻሜ ቅኔ ሰላም ያውፅኡ ሰርጋቲሆሙ ሰርገ ወርቅ ወብሩር እምእደዊሆሙ ወእምአጻብዒሆሙ ወእምክሳውዲሆሙ ወእምአእዛኒሆሙ ወእምአርእስቲሆሙ። ወባሕቱ አንስትሰ ይትገልበባ ርእሶን በከመ ነገረ ጳውሎስ ወይደልዋ አስተጋቢኦን ኅሊናሆን ለሰሚዐ ተአምሪሃ ለማርያም። ወይኩን ዐቢይ አርምሞ ወአልቦ ዘይትናገር ወዘጸንዐ ቀዊሞ ወዘደክመ ነቢሮ ይስማዕ። ወእምቅድመ አንብቦተ ተአምሪሃ ለእግዝእትነ ማርያም ይባርክ ካህን ዘየዐቢ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ባረክ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ባረክ። በስመ አብ ወወልድ ወመንፈስ ቅዱስ አሐዱ አምላክ። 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 እሰግድ ለኪ፣ እሰግድ ለኪ፣ እሰግድ ለኪ ወእዌድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል ተፈሥሒ ኦ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ዘወፅአ እምኔኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዊ ኄር ዘበአማን። ዘኀሠሠ ለበግዕ ግዱፍ ወሶበ ረከቦ ጾሮ ዲበ መትከፍቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን ማሕመሚ እንተ ገደፋ እግዚአብሔር ውስተ ደይን። ተፈሥሒ ኦ እግዝእትየ ድንግል ማርያም ምድር ቅድስት እንተ በጽሐኪ እግዚአብሔር እንዘ ይጸዐን ዲበ ደመና ብሩህ ወቦአ ውስቴትኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትየ ማርያም እሙ አንቲ ለዘሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪዮ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ እንዘ ኢይትነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ይትረኀው ወእንዘ ይትወለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ለነ ምሕረተ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክረ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወእምድኅረ ተንሥአ እሙታን እግዚእነ ኢየሱስ ክርስቶስ ትቤ እግዝእትነ ቅድስት ድንግል በክረ ማርያም ወላዲተ አምላክ በእንተ ወልዳ እምአመ ተንሥአ ወልድየ ፍቁር እሙታን ኢያስተርአየ ሊተ ዘእንበለ ሠለስቱ ዕለት ወኢየአምር እንከ መካኖ በኀበ አይቴ ሀለወ ወበኀበ አይቴ ይውዕል ወየኀድር። ወበእንተዝ እንከ ምንተ እብል እስመ ለሊሁሰ ይቤ ቀዲሙ ለአዕዋፍኒ ምጽላል ወለቈናጽልኒ ግበቦሙ ወለወልደ እጓለ እመሕያው አልቦቱ መካን ኀበ ያሠምክ ርእሶ። ወበአሐቲ ዕለት ጊዜ መንፈቀ ሌሊት ሐለየት ወትቤ እወፅእ ኀበ ሀገር ለእመቦ እረክብ ዜናሁ ለወልድየ ፍቁር። ወፈድፋደሰ በከመ ይቤ ዳዊት እመ ኢረከብኩ መካኖ ለወልድየ ኢይበውእ ውስተ ጽላሎተ ቤትየ ወኢየዐርግ ውስተ ዐራተ ምስካብየ ወኢይሁቦ ንዋመ ለአዕይንትየ ወኢይጥቃሰ ለቀራንብትየ። ወኢይጥቃሰ ለቀራንብትየ። ወኢተርፈት በከመ ሐለየት ተንሥአት ወአንግሀት ገይሰ ወወፅአት ገይሰ ወወፅአት ኀበ ሀገር እንዘ ኢይሬእያ መኑሂ። ወእንዘ ትገይስ በሌሊት ወረዱ መላእክት እምሰማይ ወጸለሉ ላዕሌሃ ወጾርዋ በክነፊሆሙ እንዘ የዐውድዋ ወአብጽሕዋ ሀገረ እንተ ርኅቅት እምኢየሩሳሌም መጠነ 60 ምዕራፍ እንተ ስማ እሙሁሰ ኀበ ሀሎ እግዚእ ኢየሱስ ክርስቶስ። ወእምዝ ርእየት መላእክተ እንዘ የዐርጉ ወይወርዱ ወይትለአክዎ። ወሶቤሃ ሰገዱ መላእክት ቅድሜሁ ለእግዚእ ኢየሱስ ክርስቶስ ወይብሉ ስብሐት ለዘለብሰ ሥጋ ሰብአ ወዘተውህበ ሥልጣነ ሰማይ ወምድር ወሞኦ ለመልአከ ዓለም ወሞኦ ለመልአከ ዓለም። ወይእቲኒ ሰገደት ሎቱ በስፍሐት አእዳዊሃ እንዘ ሀለወት ርሑቀ በየማን ወሰፍሐት አእዳዊሃ እንዘ ሀለወት ርሑቀ መካን ከመ ትገሥጾ። ወይቤላ ኢትንሥእኒ ኦ እምየ እስመ ዓዲሁ ኢዐረጉ ኀበ አቡየ። ወባሕቱ ኅሩያ ፍጡንአ ወበሊዮሙሃ ለአርዳእየ ወለአቡየ ጸሎታ ወበረከታ የሀሉ ምስሌነ ለዓለመ ዓለም። ወቅድስተ ማርያም ተስፋ ለቅዱስ በጸሎት በይነ ዘአቅረብኩ ለኪ ስብሐት ለኪ ማርያም፣ ስብሐት ለኪ ማርያም፣ ስብሐት ለኪ ማርያም፣ ስብሐት ለኪ። አቡነ ዘበሰማያት። ኢየሱስ ክርስቶስ ውሁበ ስም ለዘይጼውዖ። ኢየሱስ ክርስቶስ ኅብስተ ሕይወት ለዘይበልዖ፣ ጽዋዐ መድኃኒት ለዘይጸምኦ፣ ከመ ይባርከነ ይፈኑ አርዳኦ። ለጸላእየ እግዚኦ። ኢየሱስ ክርስቶስ። ኢየሱስ። ኢየሱስ ክርስቶስ በግዕ ዘቀራንዮ ወላህይከ ረዓይከ መሬትነነዮ። ወሕማመ ሞትከ አምላካዊ ለቁስልነ አጥብዮ። ኢየሱስ ክርስቶስ። መለኮትከ እንተ ፈጠርከ ጽልመተ ቅድመ ይግበር ብርሃነ ወታስተባሪ መዓልተ። እግዚአብሔር አሐዱ እንተ ኢኮንከ ክልኤተ በስምሰ ሰምዩከ ሠለስተ ሠለስተ ዘበመለኮት ዋሕድ ወብሑት አንተ። እሰግድ ለመለኮትከ ዘሣረርከ ምድረ ለእጓለ እመሕያው ትኩን ወለእንስሳ ማኅደረ። እግዚአብሔር ገባሪ እንበለ ትኅሥሥ ወምክረ ትጸውር ድደ ወበኃይልከ እንዘ ትነብር ጠፈረ ወእንዘ ተሐንጽ መሠረተ ትጼአን ቀመረ። እሰግድ ለመለኮትከ በባሕርየ መላእክት በተደሞ ወምስሌሆሙ ሰብዐቱ እንበለ ነቢብ በአርምሞ። እግዚአብሔር ኃይልየ ወኀዳጌ ነፍስየ እምተሰጥሞ ድካምየ ትጹር በኅድግከ ወለልብየ ሕማሞ ከመ ወላዲቱ ለወልድ ትጸውር ድካሞ። እሰግድ ለመለኮትከ በኃይለ አርምሞ እንበለ ድምፅ ዘጠባእያ ማይ አንጻእከ እምኀበ ወኢምንት አንቀጽ። እግዚአብሔር ፈታሒ ዘኢታደሉ ለገጽ ፍታሕ ሊተ እግዚኦ እምነ እኩያን አብያጽ ወተበቀል በቀልየ በግሩም ተግሣጽ። እሰግድ ለመለኮትከ ፈጣሬ እሳት ውዑይ እንበለ እሳት ካልእ ውስተ ከርሠ ቆሪር ቀላይ። እግዚአብሔር እሳተ ዘተዐቅብ በማይ አዳም ግብርከ እግዚኦ ወኵሉ ሠናይ በኀልዮቱ ይደመም ወይትፌሣሕ ገብርከ ነዳይ። እሰግድ ለመለኮትከ ዘፈጠርከ ቀዳሚ ሰማየ አርያም ኅቡአ ወባሕርየ ምስጢር ኢተተርጓሚ። እግዚአብሔር በእሑድ ወጣኔ ፍጥረታት ወፈጻሚ ይስእን ፈክሮተከ ሕሊናየ ነገር ምስጢር ቀዋሚ ወኢትከሀሎ በአፍ ባሕርየከ ይስሚ። እሰግድ ለመለኮትከ በራእየ ኅቡአት እለ ተፈጥኡ ብርሃነ ይኩን ዘትቤ ወይምጻእ እማኅደሩ። እግዚአብሔር ብከ እስከነ መላእክት ገረሩ ዲያብሎስ ወድቀ እምህላዌከ መንበሩ ወመንገለ ሐሰር ዕሙቅ ወረደ እምክብሩ። እሰግድ ለመለኮትከ እንተ ፈጠርከ ነፋሰ ወቦቱ ረሰይከ ጠባዒ ፍጥረት ቅዱሰ። እግዚአብሔር ምዕረ ካዕበ ወሥልሰ አስተንፍስ ውስተ አፉየ መዓዛ ሕይወት ሐዲሰ እምሕማመ ሥጋ ወነፍስ ዘይከውን ፈውሰ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወሀሎ አሐዱ ሊቀ ባሕራን ኢየሩሳሌም አመ ተሰቅለ እግዚእ ኢየሱስ ክርስቶስ ይቀውም ህየ። ወሶበ ርእየ ዘከመ ጸልመ ፀሐይ ወጸልመት ምድር እምጊዜ 6 ሰዓተ መዓልት እስከ 9 ሰዓተ መዓልት ወባዕዳንሂ ተአምራተ። ወበውእቱ ጊዜ ይቤልዎ ለሐራሁ ወለበዓልቱ እሙነ እብል ከመ ዝንቱ ብእሲ ውእቱ ወልደ እግዚአብሔር ዘተሰቅለ ዲበ ዕፀ መስቀል። ወዘንተ ብሂሎ ሖረ ውስተ ቤቱ እንዘ ይደምም ወይጐድእ እንግድዓሁ በእዴሁ። ወተጋብኡ ሊቃነ ካህናት ወመላቅጢሆሙ ወካህናቲሆሙ ወሖሩ ኀበ ጲላጦስ ወይቤልዎ እስመ ዝንቱ መስሐቲ ይቤ ከመ ውእቱ ይትነሣእ እምነ ሙታን እምድኅረ ሠሉስ መዋዕል። ወይእዜኒ አዝዝ ያውርድዎ ወእለሂ ተሰቅሉ ምስሌሁ ያውርድዎሙ እመሳቅሊሆሙ ወያውዕይዎሙ በእሳተ ዮም በዛቲ ምሴት እምቅድመ በአተ ሰንበት። ወይቤሎሙ ጲላጦስ አንሰ ያውዒ ሥጋ ንጉሥ ወይ ትመጽእ ነፍስየ ውስተ እዴከ ክቡር ኢየሱስ ክርስቶስ እግዚአ ሰማያት ወምድር። ከመ ገብር ለኅዳጥ ምሩር። ሃሌሉያ በሣህለ ምሕረትከ ኢየሱስ አድኅነነ እምአበሳ ሥጋ ወነፍስ። ስብሐት ለከ ኢየሱስ ቃለ አብ ቅዱስ። ቃለ አብ ቅዱስ። አቡነ ዘበሰማያት ግዜ ኣለና ድዩ ዋላስ ሓረገ ወይኒ ክብሎ ኣላ? ከነውሕ ዶ? ትደግሞ ወይ እግዝእትየ ማርያም ለምልምት ወፍሬ ጥዕምት እምሐና ወእምዮሴፍ። ግምር አዶናይ። ትመስሊ መሶበ ወትወልዲ ኮከበ ወትትጸገዊ ብሩረ። ትመስሊ መቅደሰ ወትወልዲ ንጉሠ ወታገምሪ መንፈስ ቅዱሰ። ትመስሊ ጽላተ ወትወልዲ ታቦተ ወታገምሪ መለኮተ። ትመስሊ ደመና ወትወልዲ ብስተ መና ወታገምሪ ጤና። ትመስሊ ገራህተ ወታፈሪ ሰዊእተ ወትጸድቂ ነፍሳተ። ትመስሊ ስሂነ ወትወልዲ መድኅነ ወትፌውሲ ቍሱላነ። ትመስሊ ምሥራቀ ወትወልዲ መብረቀ ወታለብሲ ዕሮቀ ሐረገ ወይን። ሐረገ ወይን። ሐረገ ወይን አንቲ ማርያም። ለመርዓቱ ለወልድ ወላዲቱ ወለመንፈስ ቅዱስ ጽርሐ ቤቱ። ሐረገ ወይን። ሐረገ ወይን። ሐረገ ወይን አንቲ ማርያም። ስብሐት ለኪ እንዘ በላዕነ ሥጋ ወልድኪ ወእምዘ ሰተይነ ደመ መሲሕኪ አግብርተ ወአእማተኪ ለዓለመ ዓለም። ጸሎታ ለማርያም ወስእለታ ለማርያም ወስእለታ። ጸሎታ ለማርያም ወስእለታ። መሐረነ። እግዚኦ መሐረነ። እግዚኦ መሐረነ። ባርከነ እግዚኦ አምላክነ። እሺ፣ ጸሎተ ንስሓ ክንገብር ኢና፣ ኩልና ንስግድ። ኦ ጐይታ፣ ኦ ጐይታ፣ ኵሉ ዓለም ዝኃዝካ እግዚኣብሔር ኣብ ቍስሊ ነፍስናን ሥጋናን መንፈስናን እትፍውስ ንስኻ ኢኻ። ብኣብ ሓደ ወድኻ ብጐይታናን ኣምላኽናን መድኃኒናን ኢየሱስ ክርስቶስ ለአቡነ ጴጥሮስ።